ܐܬܪܐ ܠܘ ܟܬܒܐ، ܠܘ ܟܬܒܐ، ܠܘ ܩܪܝܐ، ܠܘ ܩܪܝܐ، ܠܘ ܟܬܒܬܐ. ܡܢ ܗܘܐ ܕܡܥܘܠ ܠܗ ܘܥܡܢܐ؟ ܠܘ ܩܪܝܬܐ، ܠܘ ܟܬܒܬܐ. ܒܢܠܗ، ܣܡܗ، ܙܘܢܗ. ܐܝ ܗܝܡܢܘܬܐ، ܐܝ ܓܝܪܐ، ܐܝ ܫܪܝܪܘܬܐ. ܥܡܐ ܫܪܝܪܐ، ܥܡܐ ܡܗܝܡܢܐ، ܥܡܐ ܛܥܢܢܐ ܓܝܪܢܝ. ܐܝܢܐ ܩܕ ܚܕ ܗܘܐ ܠܗ ܐ ܨܝܦܐ ܬܢܝ، ܐܝ ܡܥܢܐ ܕܐ ܐܠܗܐ ܥܡܝܗ. ܐܘ ܕܘܟܠܢܐ ܕܘ ܥܡܢܐ، ܕܐܢܐ ܒܢܝ̈ ܕܝ ܥܕܬܬ̈ܐ، ܗܢܝ 2000 ܫܢ̈ܐ ܥܠ ܡܫܝܚܐ ܝܐ، ܘܡܫܝܚܐ ܐܘ ܫܬܐܣܬܐ ܕܝ ܥܕܬܬ̈ܐ، ܘܗܝ ܓܕ ܗܘܐ ܐܘ ܪܘܥܝܕܐ، ܐܘ ܡܕܒܪܢܝܕܐ. لأنه ܐܢܐ ܐܒܗܬܝܕܢ ܗܘܐ ܣܗܕ̈ܐ ܓܠܒܐ ܫܒܘܝ ܕܡܫܝܚܐ. ܡܝ ܥܕܬܬ̈ܐ، ܡܢ ܒܢܝ̈ ܕܘ ܥܡܢܐ. ܘܡܫܝܚܐ ܥܡܝܢܐ، ܘܡܫܝܚܐ ܗܝ ܕܟܡܕܒܪ ܐܝ ܥܕܬܝܕܐ ܐܝ ܩܕܝܫܬܐ ܕܟܡܚܕ ܐܝ ܚܘܒܝܕܐ ܒܠܗ ܐܒܗܬܝܕܢ. ܕܡܥܝܫܝܢܐ ܐܝ ܗܝܡܢܘܬܐ ܐܝ ܐܡܢܐ ܕܡܣܠܡܘ ܠܗ ܠܫܠܝܚ̈ܐ، ܘܫܠܝܚ̈ܐ ܡܣܠܡܢ ܠܗ ܐܠܝܢܐ. ܘܐܝ ܕܝܪܝܕܢ ܡܪܝ ܐܘܓܝܢ. ܕܗܢܝ ܙܒܢܐ 30 ܫܢ̈ܐ، ܕܒܕܝܪܢ ܒܬܪܡܝܬܐ ܕܘ ܚܘܕܬܝܕܢ. ܡܥܡܩܐ ܕܠܒܝ، ܟܡܩܕܡܢܐ ܬܘܕܝܬܐ ܠܐܢܐ ܒܢܝ̈ ܕܝ ܡܪܥܝܬܝܕܝ ܡܒܪܟܬܐ. خاصة ܕܣܘܝܣܪܐ. ܒܐܝܕܐ ܪܘܚܬܐ، ܒܐܝܕܐ ܫܦܝܚܬܐ، ܒܠܒܐ ܒܣܝܡܐ. ܕܟܡܥܘܢܝ ܐܝ ܕܝܪܬܐ ܕܟܬܝܐ ܐܘ ܒܝܬ ܡܩܘܡܐ ܕܝ ܚܣܝܘܬܐ، ܘܕܟܬܝܐ ܒܝܬ ܡܪܕܘܬܐ ܕܘ ܥܡܢܐ. ܘܟܒܥܢܐ ܕܕܥܘܬܘ. ܐܝ ܕܝܪܬܐ ܐܝܢܐ ܩܕ ܒܕܝܠܝ ܐܝܒܐ ܫܘܪ ܠܝ ܟܠܝܟܘ. ܚܘܕܪܐ ܚܘܕܪܐ ܐܙܝ، ܕܘܟܬܐ ܕܘܟܬܐ ܐܙܝܢܐ. ܘܡܬܠܝ ܐܪܢܝܐ ܕܘ ܥܡܢܐ. لأنه ܐܪܢܝܬܟܘ ܐܠܝ ܓܠܒܐ ܐܘܠܨܝܐ ܝܠܗ. ܕܠܘ ܡܢܟܘ ܠܐ ܒܣܡܢܐ ܬܡ ܡܕܐ. ܐܝܢܐ ܩܕ ܗܘܝܬܘ ܥܡܝ ܟܠ ܡܕܐ ܒܘ ܚܝܠܐ ܕܐܠܗܐ ܒܨܠܘܬܐ ܕܡܪܝ ܐܘܓܝܢ ܣܝܡܝܢܐ ܥܡ ܚܕܕܐ. ܐܝܕܐ ܐܕܝܘܡܐ ܚܠܩܠܢ ܕܘܣܐ ܕܝ ܕܝܪܐ ܪܡܦܠ ܡܚܠܩܝܢܐ ܕܘܣܐ ܚܪܬܐ، ܣܘܥܬܐ ܚܪܬܐ ܠܘ ܝܘܬܪܢܐ ܕܝ ܡܪܥܝܬܝܕܢ. ܕܘܣܐ ܒܕܘܣܐ ܡܗܠܟܝܢܐ ܘܦܬܚܝܢܐ ܕܪܒܐ ܘܛܘܟܣܐ ܠܐܢܐ ܒܢܝ̈ ܕܝ ܥܕܬܐ ܕܘ ܥܡܢܐ ܕܝܕܢ ܘܡܒܪܟܐ. ܥܠܬܐ ܡܥܡܩܐ ܕܠܒܝ ܟܡܩܕܡܢܐ ܐ ܬܘܕܝܬܝܕܢ. ܟܬܠܝ ܫܘܒܗܪܐ ܪܒܐ ܕܟܬܠܝ ܐ ܒܢܝ̈ ܕܥܡܐ ܥܠܝܡ̈ܐ ܥܠܝܡ̈ܬܐ ܓܒܪ̈ܐ ܘܢܫ̈ܐ ܘܕܐܢܐ ܒܢܝ̈ ܕܝ ܡܪܥܝܬܝܕܢ. ܟܬܠܝ ܫܘܒܗܪܐ ܪܒܐ ܟܠܝܟܘ. ܟܬܟܘ ܚܘܒܐ ܓܠܒܐ ܝܩܝܪܬܐ ܒܠܒܝ. ܥܠܝܡ̈ܐ ܥܠܝܡ̈ܬܐ، ܡܫܡܫܢ̈ܐ ܡܫܡܫܢܝ̈ܬܐ، ܟܗܢ̈ܐ. ܩܕ ܟܡܝ ܚܕ ܡܚܣܝܐ ܕܟܬܢܐ ܫܢܨܠܝܢܐ. ܐܘ ܡܕܐ ܟܒܥܝܢܐ ܣܝܡܝܢܐ ܐܘ ܥܡܐ ܕܟܡܥܘܠܢ، ܐܘ ܥܡܐ ܕܟܬܝܐ ܒܬܪܝܢܐ. ܐܡܐ ܡܕܐ ܣܬܝ ܕܡܕܥܪ ܐܘ ܥܡܢܐ ܐܢܐ ܒܢܝ̈ ܕܝ ܥܕܬܬ̈ܐ ܫܘܕܘܝܐ ܗܘܠܝ ܒܝ ܣܟܒܝܢܐ ܕܠܘ ܣܝܡܢܐ ܒܚܝܐ. ܐܘ ܡܕܐ ܕܟܬܝܐ ܠܝ منفعة ܣܝܡܢܐ. لأنه ܢܩܠܬܐ ܣܘܪܝܝܐ ܗܘ ܟܘܬܐ ܠܗ ܥܠܡܐ. ܥܠܬܐ ܐ ܣܘܪܝܝܐ ܕܚܘܕܬܝܟܘ، ܕܚܘܝܟܘ، ܐ ܚܝܠܢ ܕܘ ܒܢܝ̈ ܫܒܘܝܕܬܟܘ. ܡܫܟܪܢܢܟܘ ܡܥܡܩܐ ܕܠܒܝ. ܘܐܝ ܕܝܪܬܐ ܒܘ ܚܝܠܐ ܕܐܠܗܐ، ܘܒܝ ܓܝܪܬܟܘ. ܘܐܚܢܢ ܣܝ ܒܝ ܫܘܬܦܘܬܝܕܢ، ܕܗܘܝܐ ܢܘܩܙܬܐ مركز، centrum ܕܝ ܡܪܕܘܬܐ ܣܘܪܝܝܬܐ. ܠܐ ܒܥܢܐ ܚܕܬܢܐ ܟܐܦܐ، ܐܠܐ ܡܚܕܬܢܐ ܢܦܫܬܐ ܒܝ ܕܝܪܝܐ. ܘܡܢ ܢܦܫܬܢܝ ܕܩܝܡ ܟܗܢ̈ܐ، ܕܝܪ̈ܝܐ، ܡܠܦܢ̈ܐ، ܡܕܒܪ̈ܢܐ ܠܘ ܥܡܢܐ. ܗܢܐ ܐܘ ܢܝܫܐ ܕܟܬܝܐ ܡܚܬܐ ܒܠܒܝ ܘܩܡܘܬܝ. ܟܢܛܪܢܐ ܒܘ ܡܕܢܐ ܐܝ ܡܥܘܢܐ ܕܟܗܢܝܕܝ ܐܢܐ ܚܘܠܢ̈ܐ ܘܕܟܠܝܟܘ. ܟܠܝܢܐ ܗܘܝܢܐ ܡܥܘܢܢ̈ܐ ܠܚܕܕܐ. لأنه ܐܕ ܕܝܪܐ ܕܝ ܣܘܪܝܝܘܬܐ. ܠܝ ܥܕܬܐ ܣܘܪܝܝܬܐ ܕܐܢܛܝܟܝܐ ܟܬܘܐ ܠܗ 80 ܕܝܪ̈ܬܐ. 25 ܡܢܗ ܒܛܘ ܥܒܕܝܢ. ܘܐܕܝܘܡܐ ܒܝ ܓܠܘܬܐ ܣܝ ܟܬܠܢ ܕܝܪ̈ܐ. ܐܠܐ ܐܕ ܕܝܪ̈ܢܝ ܠܐ ܦܝܫܝ ܒܘܫ ܡܘ ܕܝܪ̈ܐ. ܕܦܝܫܝ ܒܘܥܒܘܕܐ ܒܐܬܝܪܐ ܕܝܪܐ. ܒܐܝ ܕܪܒܐ ܕܕܝܪܐ ܝܠܢ ܟܠܗ ܡܕܪ̈ܫܘܬܐ ܗܘܝܢܐ، ܐܘܢܝܒܪܣܝܬܐ ܗܘܝܢܐ، ܗܘܐ ܐܬܝܪܐ، ܡܫܚܠܦܐ ܕܐܝ ܝܘܠܦܢܐ، ܡܫܚܠܦܐ ܐܘܢܝ ܫܝܕܝ، ܘܐܝܕܐ ܚܕ ܫܡܥܐ ܕܡܕܠܩܢܐ ܒܝ ܕܝܪܐ ܕܡܪܐ ܐܘܓܝܢ. ܡܫܡܥܐ ܕܐܢܐ ܐܒܗ̈ܬܝܕܝ ܡܕܠܩܐ ܒܕܝܪܐ ܕܛܘܪ ܥܒܕܝܢ ܘܐܬܪܐ ܕܐܢܐ ܐܒܗ̈ܬܝܕܢ. ܗܢܐ ܐܘܢܝ ܫܝܕܝ ܘܒܘ ܚܝܠܐ ܕܐܠܗܐ، ܐܝ ܕܝܪ̈ܬܐ ܓܘ ܕܚܠܨܬ. ܠܝܬܠܝ شبهة ܘشكوك أبداً. ܟܬܠܝ ܒܬܟܠܢܐ ܪܒܐ ܥܠ ܐܠܗܐ، ܥܠ ܡܪܐ ܐܘܓܝܢ، ܥܠ ܐܢܐ ܒܢܝ̈ ܕܝ ܡܪܥܝܬܝܕܝ ܕܣܘܝܣܪܐ ܕܐܘܣܛܘܪܝܐ، ܥܠ ܐܢܐ ܒܢܝ̈ ܕܝ ܣܘܪܝܝܘܬܐ ܟܠܗ، ܕܟܬܢܐ ܒܘ ܥܠܡܐ ܟܠܗ. ܕܟܡܩܝܡܝ ܕܝܪ̈ܬܐ، ܓܘ ܕܡܚܕܬܝܠܐ ܐܝ ܕܝܪ̈ܬܐ ܓܘ ܕܝܘܩܝܠܐ ܠܝܘܠܦܢܐ. ܕܪܓܐ ܕܪܓܐ ܟܣܠܩܝܢܐ ܐܝܒܐ. ܡܐ ܕܪܒܐ ܬܚܬܝܐ، ܐܚܢܢ ܟܡܚܬܝܢܐ ܠܗ، إن شاء الله، ܐܠܗܐ ܒܥܝܠܢ ܚܝܐ، ܕܪܓܐ ܙܕܪ ܟܣܠܩܢܐ، ܐܝܢܐ ܩܠܐ ܕܠܐ، ܕܐܬܐ ܒܬܪ ܡܢܝ، ܣܒܒ ܠܐ، ܚܘܬ ܟܡܝ ܝܘܡܐ ܐܝ ܕܝܪ̈ܬܐ، college ܐܘ ܐܘܢܝܒܪܣܝܬܐ، ܠܐܢܐ ܒܢܝ̈ ܕܘ ܥܡܢܐ، ܕܗܘܝܐ ܠܝ ܥܠܝܡܘܬܐ ܣܘܪܝܝܬܐ. لأنه ܟܠܙܡ ܗܘܝܠܢ ܢܝܫܐ ܪܒܐ ܒܚܝܐ ܥܡܢܐ. ܐܘ إنسان ܕܠܐ ܝܠܗ فكر، ܐܘ إنسان ܐܘ ܗܘܢܐ ܡܝܬܐ.